ହେ ଗାଇସ୍, ଆମେ ଏଟା ମଖଲି ଯାଉଛୁଁ। ଦେଖୁଛ, ଏଟା ମଖଲି ଯାଉଛୁଁ ଆମେ। ମଖଲି ଯାଉଛୁଁ, ଏଟା ତ ପୁରା ପାଏନ୍ ରେସ୍ ବର୍ଷୁଛେ। ଇଟା କପର୍ ହେନ୍ ଯାଉଛେଁ। କପର୍ ହେନ୍ ଯିବାର୍ ପଡ଼ବା ଇଟା, ଇଟା କପର୍ ହେନ୍ କେ ଯିବାର ଅଛି ଯେ କହିଦଉଛେଁ। ଇଟା ଜୋରଦାର ଟିକେ ଅଛେ, ଭାଇ ହେଇଛେ, ଯିବାମୁ ଗଲେ ଆରୁ କପର୍ ମାରମୁ ଇହାଦେ। କପର୍ ହେନ୍ ଯାଉଛେଁ। କପର୍ କେନ ଅଛେ ଗୋ? ଆମେ ଯାଉଛୁଁ ଇଟା। ପଲେଇ ଆଇଲି ପାଖକେ, କପର୍ ହେନ୍ ପାଖକେ ପଲେଇ ଆଇଲିନ। କପର୍ ମାରମା। ଯାଉଛେଁ, ଟିକେ ଦୂର ଅଛେ। କପର୍ ଅଛେ ଇଟା, ଆଦେ କପର୍। ଆଉ କପର୍ ମେ ସାଲଙ୍ଗ ହୋ। କପର୍ ନେମି ହେ। କପର୍ ଇଟା। ବୁଝିମା ୟା କପର୍ କେ। ହଁ, ଜୁଆଲୁ ନା ଫାଦେ ଅଛି। ଏଟା କପର୍ ବୁଝିମା ଇହାଦେ। ସରିଗଲା ଆଁଟ୍ ଜଗାବାର୍। ଏ ହଲ୍ ଯିମା କପର୍ ମାରବାର୍ ଲାଗି। ହଲ୍ ନାଇଁ ଗାଇସ୍, ହଲ୍ ନାଇଁ ଯାଉଛେ। କପର୍ ମାରମା ହଲ୍ ଦିନ, ଆଁଟ୍ ସରିଗଲା, ମୁଖି ଯାବା। ଏ ବଲଦ୍ ନେଇ ଯାଉଛୁଁ, ଯିବା ନୂଆ ଆମର ହଲ୍। ଦେଖ ଏଇଟା। ପୁରା ଭିଜି ଗଲିନ ହୋ, ଆଜକା ପାଏନ୍ ବର୍ଷି ଯାଇଛେ। ହେ ଗାଇସ୍, ଏଟା ବଲଦ ଆନିନ, ବାକି ଆନିନ। ହଲ୍ ନେମା ଇହାଦେ। ହଲ୍ ତ ଜୁରା ହେଇଛନ୍ ଏଇଟା, ହଲ୍ ଜୁରା ହେଇଛନ୍। ହଲ୍ ଜୁରା ହେଇଛନ୍। ହଲ୍ ନେମା, ଖେଲମା ୟା ହଲ୍ କେ। ହଲ୍ କେ ଜଗରା ହଉଛେ। ହଲ୍ କେ ଜଗରା ହଉଛେ, ହଲ୍ କପର୍ ମାରବାର୍ ଲାଗି ହଲ୍ କେ। ହଲ୍ କେ ଜଗରା ହଉଛେ, ତେହେରୁ ଆଟକି ଯିବା। ଜଗରା ସାରିଲେ ଏଇଟା। କର୍ମା ଆଜି ହଲ୍ ନଉଛନ୍ ଏଇଟା। ମୋର୍ ବାପାରେ ହଲ୍ ନଉଛନ୍। ଦେଖିବା ଗାଇସ୍। କପର୍ ଫାନ୍ଦବେ। ଦେଖୁନ୍। କପର୍ ଫନ୍ଦା ହଉଛେ। ଦେଖ, କପର୍ ଫନ୍ଦା ହେଲାନ। କପର୍। ମୁଖଲି ତାପିଆ ହଲିଟା। ଆରୁ ଇହାଦେ ଆମ କପର୍ ମରା ସରିଗଲା। କପର୍ ମରା ସରିଗଲା, ଟିକେ ଅଛେ, ସରିଗଲା। ଦେଖ ଏଇଟା ସରିଗଲା। କେତେ ନଦୀ ପାଏନ୍ ଅଛି ଇଏ। ନଦୀଟା।